ଦେଖା ଭାଇମନ୍, ଦଡରା ହାଟ୍‌କେ କେନ୍ତା ବଡ଼େ ବସଲା ଅଛେ, ବହୁତ ବଡ଼େ ବସଲା ଅଛେ। ଦଡରା ମାର୍କେଟ, ମାର୍କେଟ ବୋଲବାରେ, ହାଟ ବୋଲବାରେ। ଦେଖା, ପୋଟଲ, ବଡ଼ି, ଟାମେଟା, ପନିପରିବା ସବୁ ଅଛେ। ଦେଖାବେ, ବାଇଗଣ, ବରବଟି, କାଙ୍କଡ଼। ଦେଖାବେ, ପତରଗୁବି, ସବୁ ପ୍ରକାର ଶାଗ ଡାଲ ତ ଅଛେ ଭାଇମନ୍। 60 ଟଙ୍କାରୁ ଉପରେ ତାର ରେଟ୍ ବାଟ୍। କରେଲା 60, ଟମାଟ 50, କରେଲା ପଚାରିବିଛେ। ପାଏ 20 ବୋଲଲା, ଆଧା କିଲୋ 40, କିଲୋ 80 ଟଙ୍କା। ଦେଖା, ଦଡରା ମାର୍କେଟ, ନଡ଼ିଆ। ଦେଖା କାଏ ଆମର ବଡ଼ାଇ ମନ ଫନ ବୁଲି ଯିବାଇଛେ। ଏଠି ଲାଇଟ୍ ଫାଇଟ୍ ଲାଗସି ଆଲ ଭାଇନା ମନ୍, ଲାଇଟ୍ ଦୁକାନ, ଘଣ୍ଟା ଦୁକାନ, ହାଣ୍ଡି କୁଣ୍ଡ୍ରି, ନନି ବାବୁ ମାନେ ଅଛେ ତ ବୋଲଲେ। ସାବୁ ସରଫ ତ ଲାଗେ, ସକାଲ ପାଇଲେ ହେଲା ସାବୁ ସରଫ। ସାବୁ ସରଫ ସବୁ କିଛି ଅଛେ, ଆଦା, ରସୁନ। ବର୍ଷା ହେଲା ଭାଇନା ମନ୍ ଇ ବାଟେ ଅଲପ ଲାକାନ। ଆଉ ମୋର୍ ଭିଡିଓ ମନକେ ଦେଖବା ଅଛି ସେ ବୋଲଲେ ଲାଇକ୍ କରା, ସେୟାର କରା ନା ଭାଇ ମନ୍, ସପୋର୍ଟ କରା। ଦେ, ମୋର୍ ନାନୀ ମୋର୍ ଫୋନ୍ କାଇ ଚୁଡ଼ି ମାଲି କେନ ପାଇଛେ। ଦେଖା, ଆମର୍ ଭାଇନା ଗୋଟି ଲଗାଛେ, ମାନୁ ଭାଇନା, ପୂଜାର ଗୁଡ଼ିଆ। ଏଦେ ମୋର୍ ଭାଇନା ମନକେ ଭେଟିଲଛେ। ଏଦେ ଦାମାଦାମି ଲାଗସି ଆଲେ। କୁନ୍ଦୁରୁ, ଦାତୁନ, ଦେ କାଏ କାଏ ଭିଏନ୍ ମନ୍ ଲାଗବେ ବୋଲଲେ, ଫୁଲଗୋବି, କୁମଡ଼ା ଭାଜି, କାଙ୍କଡ଼, ଟମାଟ। ଇଟା ଆମର୍ ଗାଁର ପିଲା ଆଏ। ଦେଖା, କାଏ କାଏ ବସାଇଲାଇଛେ। ବେଶୀ ରେଟ୍ ନା ଭାଇନା ଶାଗ ଡାଲ ମନ୍, କାଏଟା ଘେନବିସ୍। ଏଦେ ବାସ୍ତା ମିଶା ଅଛେ, ଡୁଙ୍ଗରି ବାସ୍ତା କି ବଉଁଶ ବାସ୍ତା ହେଲେ ଦେଖା। ଏଦେ ବାଇଗଣ, ଟାମଟା ବଲଲା ପୁରା ମନା ଅଛେ, ଭେଣ୍ଡି, କାଙ୍କଡ଼, ଶାଗ ଡାଲ ମନା ଭାଇନା ମନ୍। ଦେଖା ଦେଖା, ନାଇଁ ବୁଲକା ଲାଇକ୍ କରା, ସେୟାର କରା, କମେଣ୍ଟ କରା।